ओ बाबू ते गाटा देखि देलो से मिस्त्री बाबू सेठी अछन मो कावडा कर देलो। अरे उत्तम भाई तमे नमस्कार। हैं उत्तम भाई परदेसी चढ़े रे परदेसी सांगे रे जेमती दारे ना रे हेइछ ना सत्य कहूची ओडिसा रो ना पूरा रोशन कर देइछ। ओ बाबू मु उत्तम ने राजू लियो हमको धपई दो भाबिछ नाही हम पूरा तमर सब फिल्म देखिछ। हां तमे टिके बाग बा है ना तमर गोटे चोखा पुआ है ना। हां टिकियो पा पुओ सोला मुल्लू माइपो नाही पुओ ना गोपाळिया होला गाड़ी ठीक करो। अच्छा उत्तम भाई फेर उत्तम भाई हो आगे ठीक अछि आज्ञा कथा कोन की गाड़ी ठीक होगा किछि समय लागिवो आपण एई टिके अपेक्षा कर जानतु मु आगे गाड़ी ठीक कर दउची। अच्छा हो ये दंडा बरंडा नुहे ताहले तमे किए पार नाई बाबा मु आ दौड़ी पारिबिनी। कौन थकी गलुन किला तमने जा मुझे किसी समय बसबी कौन एका के जाने आमे गला परे एकर दोका ही जिबा देवी धर के हो बाबा तू एठा आमे जाउ हम चालू रे बाबा गीता तू व्यस्त हनी आमे तोटू भाग नबुनी म झीटा एमती बारंबार घंटा को देखुची कहीं निश्चय क्या अपेक्षा करिछि हेले ए पार्क रे के का अपेक्षा करि पारे निश्चय ता प्रेमिक को अपेक्षा करिछि से अपेक्षा करिछि जदि करथाओ आमे बाबा यात्रा कहीं संडबा आमे चललु झीटा जो सुंदर ता प्रेमिक निश्चय सुंदर होइथिबो ताकू भी टिके देखि दे जिबा अरे ए भिलेन दासला कोठो ओ ताले ये झियो नुहे श्रीमती पिलार माँ आजिकल जो सब ड्रेस पिंधुचंती ना विवाहिता कि अविवाहिता जानिबा मुश्किल छाड़ आमर से कौन जाए से केमिति बाजे लोक के जानी पिलारा कांदुची बाबू बही पड़ारे माति जाइचंती केमिति का मां के जानी पिलाटा को काखे देले जेमति ता छती तोर कलंक लागि जीवो भाई बाबू तुमको सुबुनी छुआटा कांदी कांदी राहले उठे पारुनी मते काहे पचारछ छुआर मां को पचार ना हेलो जिया छुआटा कांदुची तते कोन किछि सुना जाउनी किमितिया मां बातू मते काई कहछ पिलार बापू कहना भाई बाबू छुआटा गले कोन तपेसी लेके जाउची अच्छा लोक तमे माने से छुआ आ से छुआ मां संगे रे मोर कोनोसी संपर्क नाही एमिति कोन स्वामी स्त्री भितर कजिया होउनी हां ता बोली छुआटा तू एमिति कोन देबो गलो गलो जा टिका खीरा देई देबो छुआटा को जा कौन हैला खीरा मु देबी मला मु कोन कहूची एते लोकन का करे खीरा देबा पे कौन चली छी हां
ଛୁଆଟାର ବାପା ବୋଲି କହିଲେ ମାନ ସମ୍ମାନ ହାନି ହେଇଯିବ। କଣ ଜବରଦସ୍ତ ହଇ ହୋ ତମ ଛୁଆର ବାପା ମୁଁ କାହିଁକି ହେବି? କଣ ମୁଁ ଛୁଆର ମା ପରି ଦେଖା ଯାଉଛି? ହଁ ମୋ ଛୁଆର ବାପା ଭଳିଆ ଦେଖାଉଛି। ତମେ ବାପ। ତମେ ମା। ହଁ ତମେ ବାପ। ତମେ ମା। ଆରେ ବାବୁ ହେଇଲୁ ପିଲାଟାର ବୋଧେ ନିଦ ଭାଙ୍ଗିଗଲାଣି ନା କଣ? ମୁଁ ଯାଉଛି ଅପା, ତମେ ଯା, ପଛରେ କେତେବେଳେ ଆସିବ। ବାପା ବୋଲି କହିବାକୁ ଲାଜ ଲାଗୁଛି? ତମେ ବାପ, ତମେ ବାପ। ଛାଡିଲ ଛାଡିଲ, ବାଟ ଛାଡ, ପିଲାଟା କାନ୍ଦିଲାଣି, ବାଟ ଛାଡିଲ, ବାଟ ଛାଡିଲ। ନାଇଁ ନାଇଁ ଲୋ, କାନ୍ଦ କାନ୍ଦ, ଚାଲ ଚାଲ ଘରକୁ ଯିବା, ଚାଲ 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 ତାମାନେ ତମେ ଛୁଆର ମା ନୁହଁ? ନା। ଆଉ ଆପଣ? ମୁଁ ବି ଛୁଆର ବାପା ନୁହେଁ। ଭଲ ହେଲା। ମାନେ ସେ କଥା ତମେ ବୁଝିପାରିବନି, ହେଲେ ମୁଁ ଗୋଟେ କଥା ବୁଝିପାରିଲିନି। କଣ? ତମେ ବାରମ୍ବାର ଘଣ୍ଟା କାହିଁକି ଦେଖୁଥିଲ? ଘରକୁ ଫେରିବାର ସମୟ ହେଇନଥିଲା। ଘରକୁ ଫେରିବା ସମୟ ହେଇନଥିଲା? ହଁ, ଆଗରୁ ଘରକୁ ଗଲେ ଅସୁବିଧା, ଧୀରେ ଗଲେ ବି ଅସୁବିଧା। ଅସୁବିଧା? ମୋ ଭାଉଜ। ଓହୋ, ତାହେଲେ ତମେ ଖାଲି ଅପେକ୍ଷା କରିଥିଲ? ନା, ତାହେଲେ ମାମଲା ଫିଟ୍। ଗୀତା ଭାଉଜ କୁଆଡେ ଯାଇଥିଲା ଏତେବେଳେ ଯାଏ? କଲେଜକୁ। ଦିନ 9টাରେ କଲେଜକୁ ଯାଇ ସନ୍ଧ୍ୟା 5টাରେ ଫେରୁଛ। କି ପାଠ ପଢା ହଉଛି କି? ନାଇଁ ନାଇଁ, କି ପାଠ ପଢା ହଉଛି? ତମେ କଣ ଭାବୁଛ ଆମ ବେଳେ କଲେଜ ନଥିଲା ନା? ମୁଁ କଲେଜରେ ପାଠ ପଢିନି। ଏକ୍ସଟ୍ରା କ୍ଲାସ ହଉଥିଲା ତ। ଏକଥା କ୍ଲାସ ଥାଉ ଥାଉ, ସେ ବାହାନା ଗୁଡା ଆଉ କାହାକୁ ଦେଖେଇବ ଯେ ସେ ବିଶ୍ୱାସ କରିବ। କୁହ କୁଆଡେ ଯାଇଥିଲ? କଲେଜରେ ପାଠ ପଢା ହଉଛି ନା ରାସଲୀଳା? ଭାଉଜ କଣ ହେଲା? ମତେ ନାଲି ଆଖି ଦେଖଉଛ? ଜାଣିନ ମୁଁ କିଏ? ଆଜି ଏ କଥାର ଫଇସଲା ହବ, ତାପରେ ଯାଇ ଯୋଉ କଥା। ଆଜି ଆସନ୍ତୁ ତମ ଭାଇ, ମୁଁ ବୁଝୁଛି ତମ କଥା। ହଇ ଆସନ୍ତୁ କଣ, ଆସି ଗଲେଣି। ଡିଙ୍ଗ ଡଙ୍ଗ। ସ୍ୱାମୀଙ୍କ କଥା ମନେ ପକେଇଲ, ଆଉ ସ୍ୱାମୀ ଆସି ତମ ସେବାରେ ହାଜର। ଥାଉ ଥାଉ, ସେ ସରାଗ ଗୁଡାକ ଆଉ ଦେଖାଅନି। ସିଧା ସିଧା ମୋ କଥା ଶୁଣ। କଣ କୁହ? ତମ ଗୁଣମଣି ଭଉଣୀ ଡେରିରେ ଘରକୁ ଫେରିବେ, ଆଉ ମୁଁ ପଚାରିଲେ ମୋ ମୁହଁ ଉପରେ ଜବାବ ଦେବେ, ମତେ ନାଲି ଆଖି ଦେଖେଇବେ। କଣ ହେଲା? ତମକୁ ପୁଣି ନାଲି ଆଖି ଦେଖଉଛି? ଆଶା କାହା ଆଖି କିଓ? ତା ଆଖି। ତା ଆଖି ତମକୁ ଦେଖଉଛି? ଆରେ ମତେ ଚିହ୍ନିନି। ମୁଁ ଆଜି ଗୀତା କଥା ବୁଝୁଛି। ତମେ ଗୋଟେ କାମ କର, ଗରମା ଗରମ ଫାର୍ଷ୍ଟ କ୍ଲାସ ଚା କପେ ନେଇ ଆସ। ଗରମ ମୁଡ୍ ପାଇଁ ଗରମ ଚା ଟା ନିହାତି ଦରକାର। ଆରେ ଯାଅ ଯାଅ ମୋ। ହଉ ହଉ, ଆଣି ଦଉଛି। ଆରେ ମତେ ଚିହ୍ନିନି। ଗୀତା କଣ ହେଇଛି? ମୁଁ ଭାଉଜକୁ କିଛି କହିନି ଭାଇ। ଆରେ ମୁଁ ଜାଣେ ମୋ, ତୋ ଭାଉଜ ପ୍ରକୃତି ମୁଁ ସବୁ ଜାଣେ। ଗୋଟେ କୁକୁର ଲାଙ୍ଗୁଡକୁ 12 ବର୍ଷ ଗୋଟେ ନଳରେ ପୁରୀ ରଖିଲେ ତା କଣ ସିଧା ହବ ନା ହେଲାଣି? କିନ୍ତୁ ସବୁବେଳେ ସବୁ କଥାରେ ଏମିତି ବ୍ୟବହାର କଲେ ମୁଁ କେମିତି ସହିବି ଭାଇ? ହେଲେ ମୋ କଥା ଭାବିଲୁ, ଏଣୁ ମାଇଲେ ଗୋହତ୍ୟା, ତେଣୁ ମାଇଲେ ବ୍ରହ୍ମ ହତ୍ୟା। ଏପଟେ ଗୋଟିଏ ବୋଲି ସୁନାନେ କି ଭଉଣୀ, ଆଉ ସେପଟେ ଗୋଟିଏ ବୋଲି ସ୍ତ୍ରୀ। ଆରେ ଶାସ୍ତ୍ରକାର ମାନେ ପ୍ରାୟ କହିଛନ୍ତି, which cannot be cured should be endured। ଯୋଉ ରୋଗର ଔଷଧ ନାହିଁ ତାକୁ ସହିବାକୁ ପଡିବ। ତତେ ପରା ମୁଁ 1000 ଥର କହିଲେଣି, ତୋ ଭାଉଜ କଥା ସେଇ କାନରେ ପୁରେଇ ସେଇ କାନରୁ ବାହାର କରିଦବୁ, ଆର କାନ ଯେ ମୋଟେ ନବୁନି। ଆରେ ମତେ ଚିହ୍ନିନି, ମତେ ଚିହ୍ନିନି। ଆଉ ଭାଉଜ ମୁହଁରେ ଜବାବ ଦେବୁ? ଆଉ ଭାଉଜକୁ ନାଲି ଆଖି ଦେଖେଇବୁ? ଆଉ ଥରେ ଯଦି ଜବାବ ଦେଇଛୁ ତତେ ବାଡ଼ ତଳି ପଡ଼ିବନି, ବୁଝିଲୁ? ଆରେ ମତେ ଚିହ୍ନିନି। ତମେ କଣ ତାକୁ ମାଇଲା? ମାରିବିନି? କଣ ବେଲି ସେ ଭାବିଛି କି? ଇଏ କଣ ହଉଛି? ଆରେ ତମେ